ສະຫວັດດີຄັບ ວັນນີ້ຢູ່ກັບຄູແກ້ວນະຄັບ ເຮົາໄປຮຽນຮູ້ຄວາມໝາຍ ປະເພດ ແລະ ບົດບາດຂອງສື່ໃນຊີວິດປະຈຳວັນກັນເລີຍ. ຄວາມໝາຍຂອງສື່ ສື່ໝາຍເຖິງເຄື່ອງມື, ວິທີການ ຫຼື ຊ່ອງທາງທີ່ໃຊ້ໃນການຖ່າຍທອດຂໍ້ມູນ, ຂ່າວສານ, ຄວາມຮູ້, ຄວາມຄິດ, ຄວາມເຊື່ອໝັ້ນ, ຄ່ານິຍົມ ແລະ ຄວາມບັນເທີງ ຈາກຜູ້ສົ່ງສານໄປຍັງຜູ້ຮັບສານ ໂດຍມີຈຸດມຸ່ງໝາຍເພື່ອໃຫ້ເກີດຄວາມເຂົ້າໃຈ, ການຮຽນຮູ້ ຫຼື ການປ່ຽນແປງທັດສະນະຄະຕິ ແລະ ພຶດຕິກຳຂອງຜູ້ຮັບສານ. ສື່ອາດເປັນໄດ້ທັງສິ່ງທີ່ຈັບຕ້ອງໄດ້ ເຊັ່ນ ໜັງສື, ໂທລະທັດ ແລະ ສິ່ງທີ່ຈັບຕ້ອງໄມ່ໄດ້ ເຊັ່ນ ຂໍ້ມູນ, ຂ່າວສານບົນໂລກອອນລາຍ. ຕໍ່ໄປຄັບ ປະເພດຂອງສື່. ສື່ໃນຊີວິດປະຈຳວັນສາມາດແບ່ງອອກເປັນຫຼາຍປະເພດ ດັ່ງນີ້. 2.1 ສື່ສິ່ງພິມ ເປັນສື່ທີ່ນຳສະເໜີຂໍ້ມູນຜ່ານຕົວອັກສອນ ແລະ ພາບພິມ. ລັກສະນະສຳຄັນ ໃຫ້ຂໍ້ມູນເປັນລຳດັບ, ອ່ານທົບທວນໄດ້, ມີຄວາມໜ້າເຊື່ອຖືໃນລະດັບໜຶ່ງ. ຕົວຢ່າງ ໜັງສືຮຽນ, ໜັງສືພິມ, ນິຕະຍະສານ, ແຜ່ນພັບ, ໃບປິວ. ຂໍ້ດີຂອງນີ້ກໍຄື ໃຫ້ຂໍ້ມູນລະອຽດ, ໃຊ້ເປັນເອກະສານອ້າງອີງໄດ້. ຂໍ້ຈຳກັດກໍຄື ຂ່າວສານອາດໄມ່ທັນເຫດການ. ປະເພດທີສອງ ສື່ອີເລັກໂທຣນິກ ເປັນສື່ທີ່ໃຊ້ໃນເທັກໂນໂລຢີໄຟຟ້າ ແລະ ດິຈິຕອນໃນການສື່ສານ. ລັກສະນະສຳຄັນ ເຂົ້າເຖິງງ່າຍ, ລວດເລັວ, ມີທັງພາບ ແລະ ສຽງ ແລະ ວິດີໂອ. ຕົວຢ່າງ ໂທລະທັດ, ວິທະຍຸ, ເວັບໄຊ, ຢູທູບ, ເຟສບຸກ, ຕິກຕັອກ, ລາຍ. ຂໍ້ດີ ທັນສະໄໝ, ລວດເລັວ, ມີອິດທິພົນຕໍ່ຜູ້ຮັບສານສູງ. ຂໍ້ຈຳກັດກໍຄື ອາດມີຂ່າວປອມ, ຂໍ້ມູນບິດເບືອນ, ສ່ຽງຕໍ່ການເສບສື່ມາກເກີນໄປ. ສື່ທີສາມ ສື່ບຸກຄົນ ເປັນສື່ທີ່ຖ່າຍທອດຂໍ້ມູນຜ່ານບຸກຄົນໂດຍຕົງ. ລັກສະນະສຳຄັນ ມີອິດທິພົນຕໍ່ຄວາມເຊື່ອ ແລະ ທັດສະນະຄະຕິ. ຜູ້ຮັບສານມັກເຊື່ອຖືຈາກຄວາມສຳພັນ. ຕົວຢ່າງ ຄູ, ຜູ້ປົກຄອງ, ເພື່ອນ, ຜູ້ນຳຊຸມຊົນ, ຜູ້ມີຊື່ສຽງ, ອິນຟລູເອນເຊີ. ຂໍ້ດີ ສື່ສານໄດ້ຕົງປະເດັນ, ໂນ້ມນ້າວຈິດໃຈໄດ້ດີ. ຂໍ້ຈຳກັດ ອາດມີອະຄະຕິ ຫຼື ຄວາມຄິດເຫັນສ່ວນຕົວໄດ້. ບົດບາດຂອງສື່ໃນຊີວິດປະຈຳວັນ. ບົດບາດຂອງສື່ໃນຊີວິດປະຈຳວັນ. ໜຶ່ງ ໃຫ້ຄວາມຮູ້ ແລະ ຂໍ້ມູນຂ່າວສານ, ຊ່ວຍໃຫ້ປະຊາຊົນຮັບຮູ້ຂ່າວສານ, ເຫດການປັດຈຸບັນ ແລະ ຄວາມຮູ້ລອບຕົວ. ສອງ ສົ່ງເສີມການຮຽນຮູ້. ສື່ຊ່ວຍໃຫ້ເກີດການຮຽນຮູ້ທັງໃນ ແລະ ນອກຫ້ອງຮຽນ ເຊັ່ນ ການຮຽນອອນລາຍ, ການຄົ້ນຄວ້າດ້ວຍຕົນເອງ. ສາມ ໃຫ້ຄວາມບັນເທີງ ແລະ ຜ່ອນຄາຍ, ຊ່ວຍລົດຄວາມຄຽດ, ສ້າງຄວາມສະໜຸກ ຂໍອະໄພຄັບ ສ້າງຄວາມສະໜຸກສະໜານ. ສີ່ ຊັກຈູງ ແລະ ໂນ້ມນ້າວ. ສື່ມີອິດທິພົນຕໍ່ທັດສະນະຄະຕິ, ຄວາມຄິດ, ຄ່ານິຍົມ ແລະ ພຶດຕິກຳ ເຊັ່ນ ໂຄສະນາ, ການຣີວິວສິນຄ້າ. ຫ້າ ສ້າງຄ່ານິຍົມ ແລະ ແບບຢ່າງທາງສັງຄົມ. ສື່ສາມາດກຳນົດກະແສຄວາມນິຍົມ ແລະ ພຶດຕິກຳລຽນແບບ. ຫົກ ມີຜົນຕໍ່ການຕັດສິນໃຈໃນການໃຊ້ຊີວິດປະຈຳວັນ ເຊັ່ນ ການເລືອກຊື້ສິນຄ້າ, ການເລືອກແນວຄິດ ຫຼື ການໃຊ້ຊີວິດ. ເນື້ອຫາວັນນີ້ກໍມີແຄ່ນີ້ນະຄັບ. ຂອບຄຸນຄັບ.